โอเคเราไม่กล้าว่ะจนอินสติทูตขนาดนี้เป็นจูไซบ้างจนจะได้มันสอดใจไปเนาะจนมันสอดใจพี่เดียวจ้าอย่างมีเรื่องอะไรมาพี่เดียวไอ้เราจะเราดีมาเนาะทีมมาหาเนี่ยจะเป็นยังไงพี่เดียวมาเราได้เนาะเราได้ในดูจนทีมมาโหรามาเตลิวแค่ซ่อมมาพี่ไปเลยแล้วน้องมาในซาบิเวซี่ดูซ่อมเฉยมาหน่อยเดี๋ยวจนทีมมาเราอัพเฟนช์เนาะโหรามาเตลิวเตยเพนเนี่ยมาเดี๋ยวจนเราดูซ่อมมาบ้างเราได้โอเคโอเคลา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 
Pam 啊 ，Pilar 你要拍吗？你要拍吗？我点拍吗？你要。你要拍啦，拍啦，第一拍啦，记嘛。我要变工匠嘞。OK。可以接你嘞。哎呀，可以。结束。我讲了，我那如果你是要来嘛，我这里拍的嘛，就嘛，搞的嘛，我那啊，俺们三个人老家多的。 啊，咪就阿老皮哦，就那英雄尾部送下来吧。A few moments later。哎，另外，俺嘛，我这下不要。放上。可以接你了哟，把俺们瞄了哟。别的。哎呀，都。啊嘛，你没。来，来，来，来。来，来，来。你话我送回去，人家又说说说说说。啊，没钱嘛，丢了嘞，你不会回啊，我嘞。啊，回来比较好，你不然把没钱没钱，你要叫你啊。 你也冇可能讲到你啲嘢，叫你。啊，对嘛？你咪让我帮忙，先麻烦。啊，不会嚟噶。哎，咩嚟噶？上次。啊，即系啊，系啊，会困难噶。困难咩？啊，困难困难啲。困难啦，困难啦，困难啦。然后你要挨嘛，下一步你又冇，你又冇白上呢。然后但系呢，就攞到石头喺你又笑话话咧。而且嘛，然后但系石头喺你嘛，有啲又多对话咧。有，我嚟听先你嘅，叫你。我有，哎，我。 依然，依然是嘅。啊，好嘅，好嘅。阿老伟，阿妈，然后呢，老嚟就对男条，就攞边边咪咯。有噶，有，就。你哋请康了，都拖啦。啊，喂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 ，
ကိုဆိုင်တင်နေပါလို့ဟာမရှိမရှိမရှိတော့မရှိတော့မရှိတော့အဲအဲ့တော့လာမယ်နောက်ပါနေရောအဲ့ရောအဲ့ရောအဲ့ရော try ကြီးအဲ့ရောကတရေမောင်ထိမ့်ချုပ်တာလားဘာလားမသိထိုးရတယ်အဲ့ဒီနဲ့ထိုးတာအဲ့မှာလေကျွန်တော်လေ round နိုင်ပြီးအယုတ်ကိုယူပြီးတော့အဲ့နဲ့ထိုးလိုက်ပါလေဟာဘာလဲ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 တဲမောက်ဘာထိုးတာဒါတဲမောက်ထိုးတာအဲ့ဆဲမောက်ထိုးတာလားအဲ့ကြောင့်လာရောရောလာလားလာလာပြင်ထွက်မယ်ပြင်ထွက်မယ်လာခဏလေးကျွန်တော်အဲ့မှာနေမှားပြီးတော့ဗောနော်ကျွန်တော်အပြင်ထွက်နေရေကားနဲ့ရောက်တဲ့အချိန်မှာကျွန်တော်ကအဲ့အပြင်နဲ့ခလုတ်မှားပြီးတော့နှိပ်လိုက်တယ်ဗောအဲ့တော့ပထမမေရှင်ကတော့ဖေးသွားပါတယ်မရှိဘူးလားဒီပြန်သွားလာဝေးဟာပြန်လာကြီးလားဟောမတည်ဘူးစီ shit bro အဲ့နေကျွန်တော်အဲ့မှာဗောနော် lower day PC ယူပစ္စည်းတွေထပ်ဝယ်ပြီးတော့ဗောနော်ကျွန်တော်အ base ကနေပြနောက်တဲ့ mission တကူ map အစ်တကူပြေးပြီးတော့ကျွန်တော်တဲနောက်တဲ့ဖမ်းဖို့နောက်နေမြေပေါ်အစ်တကူထပ်သွားပါတယ်ကျွန်တော်တို့မြို့ကိုရောက်တဲ့အချိန်မှာတော့မိုးချုံနေပါပြီငင်းနေနေပြီဆိုတော့တဲဖမ်းဖို့အကောင်းဆုံးအချိန်ပါပဲကျွန်တော်အဲ့မှာ lower ကနိုင်နေဒီ video camera တွေဒါတဲကိုအာယုံခံနေဗောနော်စက်ပြည့်တိကရိယာတွေကိုကျွန်တော်တို့အပြည့်အဝတင်ဆောင်ပြီးတော့နောက်တဲ့တဲဖမ်းဖို့ကျွန်တော်အားလုံးအစင်းသိဖြစ်နေပါပြီကျွန်တော်အမှားတခန်းဝင်တခန်းအောင်လိုက်ကြည့်ရယ်။ဘာအရေးရောက်မှလည်းမတွေ့ဘူးဗောနော်။အာဘာလာတဲ့ဒီ CCTV တွေဒီဟာဗောလက်ပူကြီးစမ်းနေခိုင်းနေလဲစမ်းကြည့်ရယ်တောက်လျှောက်ဘာမှမတွေ့ဘူးနော်။ကျွန်တော်7 minutes 15 minutes လောက်အောက်ထပ်မှာကျွန်တော်ရှာပြီးအခါမှာတော့ကျွန်တော်အပေါ်တက်ဖို့ဆုံးဖြတ်လိုက်ရယ်ဗောနော်။ဘာလို့ဆိုတော့အပေါ်တက်ကနေအောင်လုံးမတော်သေးဘူးအဲ့တော့အပေါ်တက်ဖို့ဆုံးဖြတ်လိုက်ပါရယ်။ A few moments later ကျွန်တော်အဲ့မှာအပေါ်တက်မှာတက်ပြီးရောဗောနော်တော်တော်ကြာသွားတယ်အာမပစ္စည်းရောတွေ့ရပေါ့ကြောင့်ဗာဒီလဲမသိ cloud တွေတွေ့ရဒီပစ္စည်းရ live ဖြတ်ကြည့်ရအာမီးဖိတ်ဖွင့်နေလို့ကြည့်ရပေါ့နော်ဒါပေမဲ့လည်းအာတဲအရေးအောင်ကျွန်တော်ဘာမှမတွေ့ဘူးဆိုအဲ့အပေါ်တက်မှာတော်တော်လေး7 minutes 15 minutes လောက်ကြာသွားတယ်ပေါ့နော်တောက်လျှောက်ပစ္စည်းတွေရှာကြတယ်တဲရှိမရှိဆိုရဲ FB ကြရင်ကျွန်တော်ထပ်ပြီးရှာခဲ့ကြပါတယ်အဲ့မှာ round တိုင်းပစ္စည်းတစ်ခုသွားပြီးတော့တွေ့ရပေါ့နော်ပေးဝေးပါပါဒူးဒူးဒူးဟာတဲခေါ်လဲစောက်ကြီးစာဆော့တဲ့ဟာတဲခေါ်လာမာလေးအေးအဆုတ်ကပါလေပါလေပါလေမနောက်လေပါလို့ပါလို့ပါလို့အဆင်မမေ့ချင်းမေမေညွတခုတော့တောက်လို့အဲ့ဒါအဲ့ဒါပဲ
你害人死人呀 ！Four, three, 哎呀！啊，不玩嘛你 ！Shit, Bobby, 我掉，我掉，我掉，我掉！这 AK 没不玩吗？我太机灵了 ！Fuck, fuck, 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 你们，你们 ，fuck, 我也不要 ，fuck, 不要，你们，你们。等会，等会，等会。不能，这样子点就。你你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 。还是还是。Bro。爹来说话，他不要你爹没了。开门开门下来，好嘞好嘞。哦，我查给点呢。哎，呀呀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 呀得啦，你哋嚟又得啦，咁样 GL 又咁样 GL 咯，咁样 GL 咯，得啦，咁样 GL， 得啦，咁都要咯。譬如就譬如，嗰套射完段嘛，可以抢抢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 加你，要加护框，漏漏漏。来来来来来来，哎呀，我都，我先，我先，对对，小王王，对小王王，我把都奥斯曼的，哎呀，闻到了没有？啊啊，拉吧拉吧，皮包我们修一下，不要皮嘛。第一个都没有没。啊，第一个我们搞了。嘿，来，我们搞哪个？来，我们搞哪个？เกดาเอ๊ะ6ตัวเว้ยปู่มาตะกาฝีตะกาเอ๊ะ6ตัวเราอ่ะมาเตยเนี่ยบ่เนาะเราอตุตุบงนั้นกะซาอยู่ว่ะพี่ไฮแอนซีกะซาอยู่ว่ะพี่สอปิสซี่ดิชาจังไม่เชื่อตัวเราไม่ตั้วดีอนาปะฉันเนี่ยตั้วบ่ซุบเป็ดไล่ไปไอ้เนี่ยมาเราจะตั้วจิมาขึ้นมาดิเราจะเปลี่ยนตั้วมาเนาะเราได้เปลี่ยนตั้วมาป่ะเราไอ้เนี่ยมาตั้วพี่สุเลยดัมมี่ก็กวดยาล่ะป่ะพี่ดัมมี่ก็ไปไล่ปืนไล่เราบ่าวไม่มีอ่ะบ่าวมาช็อมาช็อไปไล่ไปไล่ไล่ขึ้นไล่ขึ้นมาดิมันมีเนี่ยมาอย่างมีเนี่ยมาดิဒီမှာလေးတည်အတည်ရကောင်းရှိဖို့ကြာဟာဖားလေဟာအေးရှိတယ်ရှိတယ်လားရှိတယ်ရှိတယ်ဒီဘက်မှာမင်းနောက်မင်းနောက်မှာဘာလဲဘာလဲအဝေးကြီးပါလားဟုတ်ဘူးခေတော့မှာဘာဆက်လဲလာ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 အော်မင်းရောပါပညာပါပညာကတောက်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 你搞完个，你搞完呀，你搞，太阳还转。别别别！你聊一聊，再聊再聊。别玩掉，别玩掉，你以为你这一个？哎呀，我地瓜皮地标啊！要不然就地标啊，皮皮。都玩皮，都玩皮，地标啊！就地标标很烂啊，皮，一般自己就飞了啊。你玩嘞？干嘛呀？那那土地啊，没有不叫了啊，就是不他妈嘛，就地标很烂的，就土地啊，搞弄土的嘛。如果高楼嘛，喏，高楼少没，那就必须要建了。明天学校要来没？就阿龙没，要不好呢，哎呦，就要去哪个呀？去吧。我是爷爷。我也有呢，要上建的呢，要嘛楼楼。啊，没楼没。啊，爹那边没有。没楼没有。爹搬开了，我们上哪个比？爹来，爹来要丢来的。三年高不来。得吧。我爹爹，哎呦，爹又白了，爹又白了没有？我们都弄。米秀，米秀没有。米粉都没有了，还是挂了。爹啊，西洋西洋英语啊，米粉都没有，那上哪壶白都？啊，来点白了啦，来点多点油。我们他妈他妈吃没钱的，哎呀不要。哎 ，V 的 V 的，哎呦，没背呢。啊，没，sorry sorry sorry。没，有，哎 V 的有，等我一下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 。不是白。等我一下。呀喂 ，Let's move on， 他抓没？他抓没？没没没。奥特曼了，乔家他搞哪？挺大一点吗？他都懂的。哎呦，没哎，乔家一个哎呦。他搞不哪家来的？别那边那边，他搞不哪家边上那边了？这也太难了，兄弟。这也好太难了呀。米粉可都来下吧了。来来来，包点鱼得来了，到白白看鱼多了。爬得那么低，爬得那么低。A B A B A B A B， 录不录录录不录录不打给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 机录不打给机，我估计真差录不起码你嘛不起码的，他是对么高哦，一年要来就是，一年都一年都啦。哪里地方？
我们骗我们来来来，我的老，我的满江嘛，我的满江嘛，不对的，我的满江嘛，来了，你抓嘛，别别别，你抓嘛，别接那么叫了呀，啊叫一下，快来，拿刀砍，拿刀砍，要么比咱的人多几把呗。但哪有人家把了？追追追追追着，阿拉阿拉拉，拜拜拜拜，滴滴滴滴着没？哎，滴滴滴着在边哟。拜拜拜嘞，追着没？拉有有有，滴滴滴滴，哎哎哎哎，也没人，来拜拜来来，我等下晓得。滴滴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 着在边哟没？滴滴滴滴滴滴，他妈边哟边边，奥森边哟边边边，奥森边哟。哎，别忙，哎别忙，哎别忙些，哎别忙些。来来来，忙忙忙了忙了忙了。给不了给不了，偷不了，喂，给不了偷不了，别别偷。别别别别嘛！拉拉拉拉拉拉！别别别报警！别问！拉拉拉！是拉拉拉！别别别别别别！别别！我干啥？别别别！别别别！干啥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 ？别别别！哎呀！来来来来！我来呀！哎那边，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 那边！哎呀！你又见到嘞？你又见到？有咯，有咯，有。这些兄弟们对的咯。对呀，都不挨个嘞，累又挨嘛呀，没对呀，我一秒都累嘞，焦死呀！对呀，没对的喏。啊，穿毛多长嘞？哎哇嘛！呀，毛毛，哎哎，你刚才也拿我长嘞？哇，变我样！哎啦，穿毛多长了？变靠边点了。滴滴滴滴流，滴滴滴滴滴流头的。哎那里上高，俺表的来，滴滴滴滴滴上高买的。别有滴滴滴滴这么近的皮。长长长长嘞！这还得配呢，配哪家呢？保证。我们杀杀他了，你干嘛？杀他了，那到点到了。滴滴滴透了，滴滴滴透了，滴滴滴透了，比台湾还厉害。滴，台湾也一样，台湾也一样。第一步我们明天要收皮呢。可难了，喂，那我给他讲解多一点。他还不能，我可能没教。然后不能加了。妈妈，不要不要，你平常为哪嘛？哎妈，哎妈，先干嘛？快先干了。逼不了侬呀，没有。你看那不就？哎，哼，后退后退，快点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 ，那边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 ，干啥干啥？那边来来来来来来，杀死杀死杀死他！背背背的背对背对来来，意思啊？滴滴滴，那边来得嘛来得嘛，卡毛卡毛，卡毛不卡毛，卡毛抓。No, I just can't. 喂喂，拉到哪里？抓皮，笑。拜拜，兄弟，拜拜。拜拜拜拜，给小娃娃比，给阿嫂就叫妹妹，妈妈给小娃给娃比，给小娃给娃比，就阿飞呀，阿就阿嫂今天嘛就把你压给他就变鸡嘛，就我爹妈嘛掉了，明天飞出来嘛，阿嫂大爷啊，就打卡被比就掉了，就爸妈他们站内嘛，大爷打卡被比就掉了，阿就就那路不掉啊，你我就打给他。就我刚就打给没中，今天嘛就，那爸我刚就扫给嘛，三年的利息就挣了，哎，哎哟。เราพาเรียกเลยจันโออารมณ์ส่งจำไปบ่เนาะโอเคโอเคไอ้จังอาตาเรียกให้ได้แล้วมั้งเนาะจ้ะพาเรียกพาเรียกเลยพาเรียกไปก่อนที่ไหนเนาะยังยังอินเวสติเกชันพาลูฟีอะกูเล่ากันมาแล้วมั้งดีอินเวสติเกชันกูว่าจะดีอยู่จังเนี่ยแต่ยังไงเนี่ยจะมาแต่ยังสาขาหน้าแบบว่าดีละง่ายกว่าดีละโอ้ถ้าถ้ามาดูด้วยเนี่ยแต่ยังถ้าเนี่ยมาดูด้วยไอ้จังแต่ยังบ่เนาะจังที่มาเขาต้องหันตาเลยซาลีบานเนี่ยจะหันตายมั้งทำไมเตี้ยซองแจ้งเนี่ยเตี้ยตะไคร้ว่าฟีดเตี้ยได้ช่วยไหมเตี้ยได้ช่วยเตี้ยได้ตัววะไอ้ไอ้เดี๋ยวจังที่พี่สาวเลี้ยงจังอารมณ์จีนเนี่ยมันจะเหนียวดีไหมแฟนสาวโมบี้ยังมันจะดีมากมากห้องเนี่ยจะดูโซ่เกียร์มั้งไอ้เดี๋ยวเราบอกไปจังเราเอาดีมาแล้วเอาคนนั้นจะดีชาบีจังจะนำไปมั้ยจังทีนี้อารมณ์จะไม่นุ่งสบายดีคนนั้นเนี่ยอันนี้เบียวบายบายเอาคนนั้นมาดีมาไหมShaka made it, Shaka made it, Shaka made it.